ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສູ່ຜູ້ສູ່ຄົນຈ້າ ສະຫວັດດີຕອນເຊົ້ານະຈ້າພີ່ນ້ອງ. ຕອນນີ້ 7 ໂມງເຊົ້າຈ້າ ຕື່ນມາຫົດຕົ້ນໄມ້ ຕ້ອງຫົດຊຸມື້ ມັນຈັ່ງຊິໄດ້ໃຫຍ່ໄວ ແລ້ວກໍມັນກໍຊິໄດ້ງາມ ແບບວ່າງາມ ກໍໃຫຍ່ໄວ ເພາະຍາມແລ້ງນະ ມັນຕ້ອງການນ້ຳ ຊິໄດ້ໃຫຍ່ໄວໆເນາະ ໝາກພ້າວຊິໄດ້ເປັນໝາກໄວໆ ໃຫ້ທັນຄຸນແມ່ມານະຈ້າ. ພວກເຮົາໃນດອກດາວເຮືອງນະພີ່ນ້ອງ ມີ FC ມັນຖາມມາຫຼາຍເນາະ ເພິ່ນວ່າ ດອກອີ່ຫຍັງພອນລາ ດອກອີ່ຫຍັງພອນລາ ມັນຄືດອກດາວເຮືອງ ແຕ່ບໍ່ຮູ້ວ່າເຂົາເອີ້ນດອກຫຍັງ ທີ່ຈິງມັນກໍຄືດອກດາວເຮືອງນີ້ ເຫັນບໍ່? ກໍຕົ້ນດອກດາວເຮືອງ ແຕ່ມັນເປັນສີນີ້ຊື່ໆ ພີ່ນ້ອງເຫັນບໍ່? ສີນີ້ຊື່ ສີມັນງາມ ສີມັນເດັ່ນແຮງ ແບບເປັນສີແບບວ່າ ສີແດງກໍບໍ່ແມ່ນແດງຫັ້ນນະ ສີ ມັນເປັນສົ້ມໆ ທອງໆ ໂອ້ຍ ງາມ ສົ້ມໆ ເຫຼືອງໆ ເຫັນບໍ່? ໂອ້ ງາມສຸດແສງຫູສຸດແສງຕາກໍເລີຍຈ້າ ງາມຄັກ ງາມຄັກພີ່ນ້ອງ ໂພດວ່າງາມ ດອກດາວເຮືອງນະຄະ. ໄອ້ດອກດາວເຮືອງພັນນີ້ນີ້ ເວລາມັນອອກດອກ ມັນຊິອອກເປັນກະຈາຍ ບາງຄົນເຂົາກໍເອີ້ນດອກ ບາງຄົນກໍເອີ້ນດອກດາວກະຈາຍວ່າຊັ້ນ ມັນຊິອອກກະຈາຍ ຕົ້ນໜຶ່ງມັນຊິກະຈາຍອອກ ເຫັນບໍ່ນີ້ ມັນຊິກະຈາຍອອກເປັນງ່າອອກໄປນີ້ ນີ້ກະຈາຍອອກເປັນງ່າ ແລ້ວກໍກະຈາຍອອກ ມັນກໍຊິອອກຕໍ່ອີກ ອອກຕໍ່ອີກ ເຫັນບໍ່ ດອກຈູມນີ້ກໍຍັງຫຼາຍ ອີກຈັກທິດໜຶ່ງນີ້ມັນກໍຊິເຫຼືອງເບິດທີບ ແລ້ວກໍຢູ່ໄດ້ດົນກວ່າດອກດາວເຮືອງທົ່ວໄປເດ້ ມັນຊິແບບຢູ່ໄດ້ດົນແຮງ ມັນຊິບໍ່ເຖົ້າໄວ ຊິບໍ່ຫ່ຽວໄວ ຖ້າເບິ່ງພີ່ນ້ອງ ມັນຊິຢູ່ໄດ້ດົນນີ້ ເຈົ້າກໍຊິເຫັນສີເຫຼືອງນີ້ພີ່ນ້ອງ. ປ້າ ຄັກບໍ່? ແນມເຫັນສຸດຫຼັງເລີຍ ເຫຼືອງງາມຂະໜາດ ສຸດຍອດ ສຸດຍອດ ສຸດຍອດ. ເຂົ້າສູ່ໂໝດລົດຕົ້ນໄມ້ ນ້ຳເຍີະໆ ປົກກະຕິນາງແຕ່ກ່ອນນາງກະ ຄັນນາງໄດ້ດູແລຕົ້ນໄມ້ ນາງຊິຫົດນ້ຳຊຸມື້ຊຸມື້ ເຫັນບໍ່ ເພາະມັນຊິໃຫຍ່ໄວ ເຫັນບໍ່? ປີດຽວປູກຈາກຕົ້ນນ້ອຍໆ ພຸ້ນ ຖ້ວມເຮົາຫົວເລີຍ ປີດຽວເອງເດ້ ເພາະວ່າເຮົາດູແລດີ ລົດຕົ້ນນ້ຳຕົ້ນໄມ້ດີ ຕົ້ນໝາກພ້າວກະຫາກະປີດຽວກະຖ້ວມຫົວແລ້ວ. ຟັງເບິ່ງ ມັນຕົກແລ້ງປີໜ້າກະຊິເປັນຕົ້ນໃຫຍ່ແລ້ວບັດນີ້. ງາມບໍ່ພີ່ນ້ອງ? ສະອອນເດ້ ຕື່ນເຊົ້າມານະ ເຫຼືອງສຸດທີບພີ່ນ້ອງຈ໋າ. ປ້າ ງາມອີ່ຫຼີ ສະອອນ ນາງຜູ້ມັກຕົ້ນໄມ້ດອກ. ນີ້ດອກມັນນະ ຄວາມວ່າງາມ ເປັນພຸ່ມເປັນພຸ່ມຢູ່. ປ້າ ມັນສວຍງາມແທ້ໆ ພີ່ນ້ອງ ເປັນຄົນ ເບິ່ງແດ່ ປ້າ ກໍຍັງຊິປູກຊຸດນີ້ເນາະ ດຽວພັນມັນອອກມາຫຼາຍກ່ອນ ປູກເລາະເຮືອນເລີຍ ມັນງາມ ງາມອີ່ຫຼີ ນ້ອງນົກກະ ເມື່ອຄວາມຮັກເກົ່າ ຊິປ່ອຍໃຫ້ນ້ອງເຫງົາບໍ່? ສີມັນນະ ໂພດວ່າຄວາມງາມພີ່ນ້ອງ ແຕ່ດອກມັນນີ້ອອກຫຼາຍອີ່ຫຼີເດ້ ເບິ່ງແດ່ ເບິ່ງແດ່ ຈູມມັນນີ້ກໍຍັງເຕັມຢູ່. ປ້າ ງາມ ໂອ້ ສົດຊື່ນ. ຕື່ນມາລົດນ້ຳຕົ້ນໄມ້ສວຍໆ ຫອມ ໂພດວ່າງາມເນາະ. ປ້າ ແນມໄປນະ ງາມດັ່ງໃຈຈິງໆ ພຸ້ນ ເບິ່ງແດ່ ພຸ້ນ ສຸດພຸ້ນ ຜູ້ໃດຂີ່ລົດກາຍມາກໍງາມເດ້ ດອກໄມ້ເຮືອນເຈົ້າຄືງາມແທ້ ງາມເດ້ ດອກນີ້. ນີ້ຈ້າ ແດດກຳລັງອອກ ດອກໄມ້ສີສວຍໆ ພີ່ນ້ອງຈ໋າ. ວ້າ ແມ່ນແທ້ປູກແຕ່ດອກໂຕນີ້ເນາະ ສຸດແຕ່ແລກ ດອກສີເຫຼືອງ ເພາະມັນເຖົ້າໄວແລ້ວ ມັນກະເອົາອອກແລ້ວ ກໍເຄິ່ງໜຶ່ງໄປນັ້ນ ຍັງປູກສີເຫຼືອງເດ້ ເອົາຖາງອອກແລ້ວ. ຕອນນີ້ກໍເຫຼືອແຕ່ສີທອງ ສວຍໆ ນີ້ລະຄ່ະ ສົ້ມສີທອງ. ດອກມັນຍັງອອກອີກຫຼາຍພີ່ນ້ອງ ຍັງເປັນຈຸ່ມເປັນຈຸ່ມເປັນຈຸ່ມຢູ່. ເມື່ອຄວາມຮັກເກົ່າ ຊິປ່ອຍໃຫ້ນ້ອງເຫງົາບໍ່? ອາກາດກະດີພີ່ນ້ອງ ຕື່ນເຊົ້າມາອາກາດເຢັນໆ ໂຊຍໆ. ພຸ້ນ ໝູ່ບ້ານ ເຮືອນນາງນະຢູ່ນອກໝູ່ ບໍ່ມີເຮືອນຜູ້ໃດໃກ້ນະຄະ ຢູ່ຜູ້ດຽວແບບຜູ້ດຽວໂດດດ່ຽວ. ອາກາດເຢັນສະບາຍ ຕື່ນມາກໍຕອນເຊົ້າສົດຊື່ນພີ່ນ້ອງເອີຍ. ບັນຍາກາດບ້ານນອກບ້ານນາເຮົາກໍແນວນີ້ແຫຼະ. ເມື່ອຄວາມຮັກເກົ່າ ຮົດນ້ຳຕົ້ນໄມ້ ໃຫ້ມັນງາມສົດຊື່ນ. ຕ້ອງໃຫ້ມັນສວຍໄວໆ ຕ້ອງເປີດຖິ້ມ ເປີດໃສ່ແລ້ວກະໃຫ້ມັນໄຫຼຫົງ ແລ້ວກະມາຍ້າຍບ່ອນ ຍ້າຍບ່ອນໄປ ແລ້ວກະໃຫ້ມັນໄຫຼໄປເລື້ອຍໆ ກະຊິງາມຕົ້ນໄມ້. ຕົ້ນອັນນີ້ນະ ກຳລັງເລີ່ມໃຫຍ່ ຕົ້ນດອກແຄຕົ້ນນີ້ ຖ້າສັງເກດດີໆ ກະຕົ້ນໄມ້ອັນນີ້ມັນເລີ່ມສູງເລີ່ມໃຫຍ່ແລ້ວເດີພີ່ນ້ອງ ຖ້ວມຫົວພຸ້ນແຫຼະ ກຳລັງເລີ່ມແຕກຍອດນີ້. ເພາະສະນັ້ນເຮົາຕ້ອງຫົດນ້ຳໃຫ້ມັນໃຫ້ຫຼາຍໆ ໃຫ້ມັນງາມ. ງາມເດ້ ງາມເດ້. ຈັກໜ້ອຍເປັນກຳແພງເຕັມໂຕນີ້ກະງາມແລ້ວນີ້. ອີກປະມານ 2 ເດືອນ ຫຼື 3 ເດືອນ ເປັນກຳແພງເຕັມໂຕ ມັນກະຊິງາມ. ໂພດລະໝາກດົກເບິ່ງນີ້. ໝາກດົກແຮງອີ່ຫຼີ. ໜ້າແລ້ງນີ້ຕົ້ນໄມ້ ຄັນເຮົາຫົດນ້ຳເຖິງມັນຊິງາມ ມັນຊິສັດໄວ ມັນຊິໃຫຍ່ໄວ ໃຫຍ່ວັບໆໆ. ແຕ່ຂອງນາງກະເລີ່ມໃຫຍ່ແລ້ວ ຫາກະປູກບ້ານນີ້ຫາກະໄດ້ 2 ປີ ຮອດເດືອນເມສາກະຊິຄົບ 3 ປີ. ຕອນນີ້ຫາກະໄດ້ 2 ປີເນາະ. 2 ປີຈັກເດືອນເດ້ 2 ປີ 4-5 ເດືອນ ເດືອນເມສາພຸ້ນຈັ່ງຄົບ 3 ປີ. ແຕ່ວ່າຕົ້ນໄຊເກົາຫຼີຕົ້ນນີ້ນີ້ຫາກະປູກໄດ້ປີປາຍ ປູກໄດ້ປີໜຶ່ງ ປີໜຶ່ງນະຄະ 1 ປີ ຍັງບໍ່ໄດ້ຕັດຫຍ້າເທື່ອພີ່ນ້ອງເອີຍ. ດຽວຈັ່ງຕັດ ຖ້າຕັດບາດດຽວ ໃຫ້ມັນຫ້າວກ່ອນ ຕັດໃຫ້ມັນຂຶ້ນຄືເກົ່າ. ໂອ້ ມາດູໝາກກະທັນໃຫຍ່ແລ້ວ ເຮົາໄດ້ກິນແລ້ວນະ. ຕື່ນເຊົ້າມາເຮົາກໍໄດ້ເກັບກິນແລ້ວນະ. ຂາວຈັ້ວຢູ່ພີ່ນ້ອງ ມັນຄືໝາກກະທັນໃຫຍ່. ປາ ພໍກິນແລ້ວ ພໍກິນແລ້ວ ພໍກິນແລ້ວ. ນີ້ແຕ່ໜ່ວຍໃຫຍ່ໆ. ນີ້ ສວຍຈັງເລີຍ ຂະຢີ້ໃຈ ມັນມີລັກໃໝ່. ໄປລ້າງກິນກັນສອງໜ່ວຍ ສວຍງາມຕາມທ້ອງເລື່ອງ. ວ້າຍ ວິວຂາວເຕັມຢູ່ ສວຍຂະຢີ້ໃຈ. ສະບາຍດີພີ່ນ້ອງ ຍາມເຊົ້າຫົດຕົ້ນໄມ້ກະ ສົມມຸດວ່າຫົດ ມື້ນີ້ຫົດ 7 ໂມງ ກະຊິແລ້ວປະມານເກືອບທ່ຽງພຸ້ນແຫຼະ ທ່ຽງພຸ້ນແຫຼະ ເພາະວ່າເຮົາຫົດດ້ວຍກັນ ຫົດດົນແດ່ຫັ້ນນະ ໃສ່ນ້ຳຫຼາຍແດ່. ລ້າງກິນກ່ອນ ລ້າງກິນກ່ອນ. ກອບຫວານ. ຝາກບັນຍາກາດໄວ້ສ່ຳນີ້ເດີພີ່ນ້ອງ. ຫາຫົດຕົ້ນໄມ້ກ່ອນ. ຂອບຄຸນທຸກຄົນທີ່ຍັງຕິດຕາມນະຈ້າ. ສະບາຍດີຈ້າ.